ເມືອແລ້ວ ໄດ້ທ່ຽວ. ມີບາງຄົນເຫັນໜ້າຂ້າພະເຈົ້າ ເຈົ້າໄດ້ເມືອລາວຢູ່ບໍ່? ເພິ່ນວ່າ. ຖາມວ່າ ມຶງໜີມາ ມຶງຄິດວ່າບໍ່ໄດ້ເມືອມັນຊິຕາຍບໍ່? ຢູ່ເມືອງລາວກໍຕາຍ ຢູ່ໃສກໍຕາຍ. ພີ່ນ້ອງຂອງຂ້າພະເຈົ້າຜູ້ບໍ່ໄດ້ມານະ ຢູ່ລາວນະ ຍັງຕາຍກ່ອນຂ້າພະເຈົ້າຊ້ຳອີກ. ນີ້ ຢູ່ໃສກໍຕາຍ ແຕ່ວ່າຄວາມດີ ຄວາມງາມ ຄວາມຊື່ສັດຕ້ອງມີ. ນີ້ ການຕໍ່ສູ້ຕ້ອງມີ ໃຫ້ລູກຫຼານໄດ້ຮູ້ຈັກຄວາມຈິງ. ຄືຄູ່ມື້ນີ້ແລ້ວ ປະເທດລາວມັນເປັນຫຍັງດຽວນີ້ນະ? ມັນເປັນຫຍັງ? ກໍດ່າມັນຄູ່ມື້ນີ້ແຫຼະ ພາກລັດນັ້ນດ່າມັນຈົນເມື່ອຍດ່າແລ້ວ. ຄົນລາວຍັງບໍ່ເຂົ້າໃຈ, ລາວໃນປະເທດຍັງບໍ່ເຂົ້າໃຈ, ສ່ວນໜຶ່ງເຂົ້າໃຈ, ສ່ວນໜຶ່ງບໍ່ເຂົ້າໃຈ. ເຫັນບໍ່? ຕອນນີ້ປະເທດລາວຫຼືປະເທດແກວ? ປະເທດລາວຫຼືປະເທດເຈັກ? ຜົນປະໂຫຍດເຈັກກວາດເອົາເບິດ, ຜົນປະໂຫຍດແກວເຈັກກວາດເອົາເບິດ. ພວກເຈົ້າໄລ່ເອົາດູ ໄມ້ 3 ລ້ານຕົ້ນ, ສົມມຸດຕັດ 3 ລ້ານຕົ້ນ ເອົາມາໃຫ້ 3 ລ້ານຄົນ, ຕົ້ນໜຶ່ງເປັນຫຼາຍແສນດອນ ຫຼາຍແສນບາດ. ເອົາໄມ້ຊື່ໆແຈກຫັ້ນນະ ກໍລວຍແລ້ວ. ເກີດບໍ່ທັນກໍບໍ່ເປັນຫຍັງ, ຕ້ອງປົກປ້ອງສິດທິໂຕເອງໃນຕອນນີ້, ຕ້ອງສູ້ເພື່ອຊາດໂຕເອງໃນຕອນນີ້. ຂ້ອຍເຂົ້າໃຈ ແຕ່ບອກມີພັດເນາະ ໄດ້ແຕ່ຄິດຊື່ໆ. ຟັນດັງຊິງວ່າ ເຂົ້າໃຈນະ, ເຂົ້າໃຈແລະດີ ຄັນເຂົ້າໃຈນະ. ເພາະວ່າຄັນເຮົາເຂົ້າໃຈແລ້ວ ເຮົາຊິມີຫຍັງ? ໜຶ່ງ ເຮົາບໍ່ໄປຮ່ວມມືເຮັດຄວາມຊົ່ວ, ສອງ ເຮົາບໍ່ໄປຮ່ວມມືຊ້ຳເຕີມປະເທດໂຕເອງ. ນີ້ແຫຼະ ອັນນີ້ແຫຼະສຳຄັນ. ພັກພວກມັນຢູ່ໃນໃຈ, ພັກພວກມັນຢູ່ໃນອິນເຕີເນັດ ແຕ່ຂ່າວສານນີ້ພັກພວກ. ເບິດທຸກຄົນເຂົ້າໃຈແລ້ວ, ເບິດທຸກຄົນບໍ່ເອົາແລ້ວນະ, ປະຕິເສດມັນທາງໃຈແລ້ວນະ, ຖືວ່າມັນເປັນສັດຕູ, ຖືວ່າມັນບໍ່ດີແລ້ວນະ. ໂຕນີ້ພັນ ອັນນີ້ແຫຼະ ເຄື່ອງມືຂອງພວກເຮົາຄືອັນນີ້ແຫຼະ, ບໍ່ເອົານຳມັນນະ. ນີ້ແຫຼະ ຖ້າເຮົາບໍ່ໄປຮ່ວມມືມັນແລ້ວ, ຖ້າເຮົາບໍ່ໄປຕາຍແທນມັນແລ້ວ, ມື້ໜຶ່ງໂອກາດເຮົາມີ. ຄືຢູເຄຣນເຂົາລໍຖ້າໂອກາດຊິໜີ, ຊິອອກຈາກຣັດເຊຍນີ້ນະ. ເຂົາກໍມີໂອກາດສູ້ ເຫັນບໍ່? ຢູ່ມາ ຂອບໃຈ. ດັ່ງນັ້ນ ຊາດແຕ່ລະຊາດທີ່ຈະປົດປ່ອຍຕົວເອງໄດ້ນີ້ ຕ້ອງມີໂອກາດເດ້. ອາເມລິກາຍັງສົ່ງຄົນລາວ ຫຼື ຊາດກັບຄືນລາວຢູ່ບໍ່? ເຂົາສົ່ງ. ພວກບໍ່ດີເຂົາສົ່ງກັບຄືນ. ດັ່ງນັ້ນພີ່ນ້ອງ, ນາຍພົນວັງປາວລາວກໍສູ້ ຈົນຕາຍລາວຍັງສູ້. ນາຍພົນວັງປາວນີ້ເອົາທະຫານເຂົ້າໄປຢູ່ໃນເຂດໄຊສົມບູນ ຕີແກວຕີຫວຽດຢູ່ຫັ້ນນະ, ຕີລາວແດງຢູ່ຫັ້ນນະ. ລາວແດງຕາຍເປັນຜັກເປັນເບືອຄືກັນພີ່ນ້ອງ, ຂົນມາ. ທະຫານປະກອບອາວຸດບໍ່ຕ່ຳກວ່າ 10,000 ກວ່າຄົນ. ນາຍພົນວັງປາວໃດ໋, ນາຍພົນວັງປາວເຈລະຈາກັບວ້າແດງ, ຄອມມິວນິດ, ວ້າຄອມມິວນິດ, ມົ້ງແດງ, ໝູ່ເຊີ. ນາຍພົນວັງປາວໄດ້ຊ່ວຍປະເທດໄທຫຼາຍເຕີບເດ້. ອັນນີ້ເວົ້າຄວາມຈິງເດີ. ນາຍພົນວັງປາວໄດ້ໄປບອກໃຫ້ພວກໝູ່ເຊີ, ພວກມົ້ງແດງ, ພວກມົ້ງໄທນະ ທີ່ຫຼົງເປັນຄອມມິວນິດໃນເຂດເຂົາຄໍ້ ໃນອະໄລກະຢ່າ. ນາຍພົນວັງປາວນີ້ໄປເວົ້າ, ໄດ້ປາໄສປາຖະກະຖາຊ່ອຍປະເທດໄທໃດ໋. ປະເທດໄທກໍຊ່ອຍນາຍພົນວັງປາວ, ເອົາຄົນມົ້ງທີ່ຕິດຢາເສບຕິດ, ເອົາຄົນມົ້ງທີ່ບໍ່ມີບ່ອນຢູ່ ໄປຢູ່ໃນຖ້ຳກະບອກ ພີ່ນ້ອງ, 30,000 ຄົນ. ນາຍພົນວັງປາວສາມາດເອົາຄົນມົ້ງໜີຈາກລາວເກືອບໝົດ. ນາຍພົນຄົນດຽວສາມາດເຮັດໄດ້ຫຼາຍຂະໜາດນັ້ນ. ຂ້າພະເຈົ້າຕົບມືໃຫ້ນາຍພົນວັງປາວເດ້. ນີ້ ເອົາຄົນມົ້ງໜີ, ເອົາທະຫານມົ້ງໜີໄດ້. ທະຫານລາວບໍ່ໄດ້ໄປສຳມະນາໃດ. ຮູ້ຈັກວ່າພວກລາວແດງມາແລ້ວ, ລາວບໍ່ປົດອາວຸດ. ພວກບໍ່ປົດອາວຸດກໍຕໍ່ສູ້. ຮະ? ນາຍພົນວັງປາວໄປໂຄສະນາຊ່ວຍ. ຕອນມາຢູ່ເມືອງໄທ, ມົ້ງຄົນລາວນີ້ໄປບອກມົ້ງໄທນັ້ນ ຢ່າເປັນຄອມມິວນິດ, ໃຫ້ສະຫວາມິພັກຊ່ວຍ. ອັນນີ້ຂ້າພະເຈົ້າເວົ້າເລິກໄປກວ່ານັ້ນບໍ່ໄດ້ເນາະ, ເລິກໄປກວ່ານັ້ນອີກ ນາຍພົນວັງປາວເກັ່ງໃດ. ເລິກໄປກວ່ານັ້ນ, ມີຄວາມສຳພັນເລິກໄປກວ່ານັ້ນອີກ, ແຕ່ຂ້າພະເຈົ້າພູດໄມ່ໄດ້. ໃຫ້ເຂົ້າໃຈເອົາແລ້ວກໍແລ້ວກັນນະ. ນາຍພົນວັງປາວເສຍຊີວິດ, ມີນາຍພົນ, ອະດີດນາຍພົນຂອງປະເທດເພື່ອນບ້ານລາວມາຢ້ຽມ, ມາສົ່ງສະການນະ. ມີຄົນດຽວຂອງຄົນລາວທີ່ມີນາຍພົນເພື່ອນບ້ານມາສົ່ງສະການນະ. ຮູ້ຈັກເອົາໄວ້ ຖ້າໃຄໄມ່ຮູ້ນະ. ຝຣັ່ງກັບໂປແລນເຊັນສັນຍາຮ່ວມມືກັນທຸກດ້ານ ຈະຕໍ່ສູ້ກັບໂຊວຽດ ກັບຣັດເຊຍ ແມ່ນ. ເອົາ ດັ່ງນັ້ນພີ່ນ້ອງ, ໃນເມື່ອວ່າລາວເຮົາຕົກໃນຊະຕາກຳແບບນີ້ແລ້ວ, ເຮົາຕ້ອງມີໂອກາດໃໝ່, ມີບັນຍາກາດໃໝ່, ມີການປ່ຽນແປງໃໝ່ຂອງໂລກ. ຕອນນີ້ເຮົາບໍ່ຈັກວ່າໂລກມັນຊິໄປທາງໃດ. ໂລກາວິວັດປ່ຽນໄປແລ້ວ. ມະຫາອຳນາດປ່ຽນໄປແລ້ວ. ຈັງຫວະ ພີ່ນ້ອງ, ມີຈັງຫວະ. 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 ໃນເອເຊຍນີ້ມັນຈະມີຈັງຫວະມາ ເໝືອນດັ່ງຄືກັນກັບນ້ຳບົກມົດກິນປາ, ນ້ຳມາກມາປາກິນມົດ. ໄມ່ໃຊ່ພັດລົມໆແລງໆນະ. ມັນຈະເກີດ, ເຫັນບໍ່? ມັນເລີ່ມເກີດຄວາມຂັດແຍ່ງ. ຕອນນີ້ໄມ່ຮູ້ຝ່າຍໃດມາຕີ. ບໍ່ຈັກຝ່າຍໃດມາຕີ, ມາຕີລາວແດງ. ສາມຄ້າຍແຕກ, ອີກຄ້າຍໜຶ່ງຖືກປິດລ້ອມ. ນາຍພົນວັງປາວລາວກໍທຳໜ້າທີ່ນາຍພົນຄົນດຽວ, ສາມາດເອົາພີ່ນ້ອງມົ້ງໄປເປັນຫຼາຍແສນຄົນ, ຊ່ວຍຄົນເຜົ່າຕົວເອງຈາກປ່າຈາກດົງ, ຈາກໄຮ່ຈາກນາ, ຈາກພູຈາກດອຍ ໄປຢູ່ອາເມລິກາ. ມັນມີນາຍພົນວັງປາວເຮັດໄດ້. ສ່ວນຄົນລາວທີ່ແຕກໄປນັ້ນ ບໍ່ມີໃຜຊ່ວຍໃດ. ໂຕໃຜໂຕມັນໃດ ຄົນລາວນະ. ເຫັນບໍ່ລະ? ນາຍພົນວັງປາວລາວເອົາຍົນຂົນໜີເລີຍ. ລາວຂໍໃຫ້ອາເມລິກາເອົາຍົນມາຂົນໄປ. ເຈົ້າມາໃຊ້ຂ້ອຍ. ນາຍພົນວັງປາວລາວເວົ້າຈັ່ງຊີ້ໃດ. CIA ໃຊ້ຂ້ອຍເປັນເຄື່ອງມືຕໍ່ສູ້ຕໍ່ຕ້ານຄອມມິວນິດ. ແລະ ໃນເມື່ອເຈົ້າຖອຍໄປ ເຈົ້າຕ້ອງເອົາຄົນຂ້ອຍໜີ. ລາວມີສິດຕໍ່ລອງໃນນາຍພົນວັງປາວ. ລາວມາຢູ່ອາເມລິກາ ລາວເຂົ້າເຖິງສະພາຜູ້ແທນລາຊະດອນ ເຊນາເຕີຕ່າງໆ. ລາວສາມາດເຮັດໃຫ້ຄົນມົ້ງໃນອາເມລິກາໄດ້ເປັນເຊນາເຕີຝ່າຍເດໂມແຄຣັດ ແລະ ຝ່າຍເຣພັບບລິກັນ. ເຊນາເຕີມີມົວ ຂ້າພະເຈົ້າຮູ້ດີ, ອີກຫຼາຍເຊນາເຕີ ຄົນມົ້ງໄດ້ເປັນເຊນາເຕີ, ໄດ້ເປັນຜູ້ແທນສະພາສູງ, ຄົນມົ້ງໄດ້ຮັບການສຶກສາສູງ. ນີ້ ນາຍພົນວັງປາວມີບົດບາດບໍ່? ແມ່ນ. ດັ່ງນັ້ນ ອາເມລິກາຈະເຊື່ອມົ້ງຫຼາຍກວ່າລາວ. ຄົນລາວນີ້ມັນບໍ່ເອົາຈິງເອົາຈັງ. ຫັກຫຼັງເຂົາ. ອາເມລິກາບອກແລ້ວວ່າໃຫ້ລະວັງ, ຖ້າຂ້ອຍຖອນອອກຈາກຫວຽດນາມໄປແລ້ວ, ຫວຽດນາມມັນຈະມາຢູ່ນິ່ງນະ, ມັນຈະບຸກເຂົ້າມານະ. ສຸວັນນະພູມມາບອກວ່າ ໄມ່ມີ. ນີ້ ສຸວັນນະພູມມາບໍ່ເຊື່ອ, ນາຍພົນລາວກໍບໍ່ເຊື່ອ ວ່າເຊັນສັນຍາກັນແລ້ວ, ຕົກລົງກັນແລ້ວ, ບໍ່ເປັນດອກ. ອາເມລິກາມັນກໍຫົວຂວັນຕົວະ, ເຈົ້າບໍ່ເຊື່ອເຂົາ, ບາດແລ້ວແລ່ນຕາມເຂົາໂອຍຕ້ອຍ. ອາເມລິກາບອກວ່າ ຕອນນີ້ ໃຫ້ເຈົ້າຖອນທະຫານໄປຕັ້ງຢູ່ໄຊຍະບູລີ, ຂົນທະຫານໄປທັງໝົດ, ຕຳຫຼວດເອົາໄວ້ຢູ່ວຽງຈັນ, ທະຫານເອົາໄປຢູ່ໄຊຍະບູລີ, ທາງໃຕ້ເອົາໄປຢູ່ຈຳປາສັກ, ຍຶດສອງແຂວງນີ້ໄວ້. ອາເມລິກາບອກໄດ໋. ເຈົ້າພໍ່ສັນຕິພາບບໍ່ເຫັນດີ. ສຸພັນນະວົງ ຄ້ຳປະກັນວ່າບໍ່ເປັນຫຍັງດອກອ້າຍ. ນາຍພົນຄຳມ່ວນ ບຸບຜາ ບອກວ່າ ບໍ່ມີດອກ, ເປັນໄປບໍ່ໄດ້, ເຮົາເຊັນສັນຕິພາບແລ້ວ. ນີ້ແຫຼະສາເຫດທີ່ໃຫ້ຄົນລາວຕາຍນະ. ເລື່ອງມັນເປັນຈັ່ງຊີ້ພີ່ນ້ອງເອີຍ. ມາບັດນີ້ ເລື່ອງມັນເປັນຂະໜາດນີ້ມາແລ້ວ, ເຮົາຊິມີທາງອອກຢູ່ບໍ່? ທາງອອກມັນກຳລັງເລີ່ມເປີດ. ແຄນເຊີມັນກຳລັງລາມໄປ. ໃນຄ້າຍສາມຄ້າຍນັ້ນ ມີທະຫານລາວ, ອະດີດທະຫານລາວ, ກອງທັບປົດປ່ອຍປະຊາຊົນລາວນີ້ ໄປຮ່ວມມືກັບພວກວ້າແດງ, ບໍ່ພໍໃຈກັບເຈົ້ານາຍ, ບໍ່ພໍໃຈກັບລັດຖະບານ. ເຫັນບໍ່? ໄປຮ່ວມມືກັບຄົນມົ້ງຈຳນວນໜຶ່ງ, ໄປຮ່ວມມືກັບຊາວບ້ານຈຳນວນໜຶ່ງ. ເຂົາຊິເຮັດເສິກກັນແລ້ວ. ທາງພາກໃຕ້ມີການເຄື່ອນໄຫວ, ທາງພາກໃຕ້ມີການເຄື່ອນໄຫວເດີພີ່ນ້ອງເດີ. ທາງອຸບົນ, ທາງເໜືອ ໂທດ, ໄຊຍະບູລີ. ອັນນັ້ນນີ້ມັນຂາຍຊາດຄັກໆ ອັນນັ້ນນະ, ຢ່າໄປເຊື່ອ. ຂ້າພະເຈົ້າບໍ່ມີສັດທາດອກ. ກໍນາຍພົນນີ້ແຫຼະບອກວ່າຢ່າໄປສູ້ເຂົາ, ຢ່າໄປເວົ້າເຂົານັ້ນ. ຄົນເມືອງຫຼວງເພິ່ນຍັງເຊື່ອກັນຢູ່ນະ. ລຸງລອງເວົ້າສູ່ຟັງແດ່ ຊ່ອງເມັກ. ໂອ້ ຊ່ອງເມັກ ເປັນພວກມະຫາຜຸຍ, ເປັນພວກຈ່າສີຟອງ ທີ່ເປັນເຄື່ອງມືລາວແດງ, ຮັບເງິນຈາກລາວແດງ, ຄົນພວກນີ້ນະ ມາຫຼອກຄົນອຸດຕະດິດ, ຄົນບ້ານບຸນທະລິກ, ມາຫຼອກພວກຄົນລາວທີ່ມາແລ່ນສາມລໍ້, ໄປປະກອບອາວຸດວ່າຊິໄປຫຍັງ? ຊິໄປເຮັດຫຍັງລະ? ຄົນ 20 ກວ່າຄົນ. ອາວຸດນັ້ນແມ່ນເຈົ້າໜ້າທີ່ເຂົາຕົ້ມກະສຸນບໍ່ໃຫ້ມັນແຕກ, ຍິງບໍ່ໄດ້, ເບສ 40 ກໍຍິງບໍ່ໄດ້, ເຂົາເອົາໄລ່ມັນອອກເບິດແລ້ວ. ໄປຈັບຍັດໃສ່ມື, ເຂົາຮ້ອງວ່າສ້າງເລື່ອງຂຶ້ນມາ. ເພື່ອຫຍັງ? ຍິງນົກຕົວດຽວໄດ້ສອງໂຕ. ລັດຖະບານໄຫນທຳ ຜົມກໍໄມ່ຢາກພູດນະ. ແລ້ວຄົນໄຫນທຳ ຜົມກໍໄມ່ຢາກພູດນະ. ດຽວມັນຈະໄປເປີດໜ້າ ໃຫ້ພວກທ່ານໄປຄົ້ນຄວ້າເອົາເອງ. ເລື່ອງຊ່ອງເມັກ, ກອງປະຊຸມລາຊະວົງ ປີ 2009 ຢູ່ບ້ານຂ້າພະເຈົ້າ, ປະຊຸມສະພາໂຮມລາວນອກ, ມີຈ່າສີຟອງ, ມີມະຫາຜຸຍ, ມີໂກໂລແນນອີ່ຫຍັງລະ ມາປະຊຸມນຳເພິ່ນ, ແຕ່ວ່າຫາແຜນຊິກໍ່ເລື່ອງອັນນີ້, ຊິຫຼອກລົ້ມເຈົ້າ, ຊິຕັດຕີນຕັດມືເຈົ້າສຸລິຍະວົງສະຫວ່າງ ກັບຕັດຕີນຕັດມືເຈົ້າສຸລິຍະວົງສະຫວ່າງ, ຊິສ້າງເລື່ອງ. ຊິເວົ້າໃຫ້ຟັງເດີ ເລື່ອງວັງເຕົ່າເດີ, ດຽວແກ້ເວລາໄປໜ້ອຍໜຶ່ງເນາະ. ຂ້າພະເຈົ້າຄັດຄ້ານສຸດຂີດ. ຂອບໃຈເດີ ລາຍດຳ. ຂ້າພະເຈົ້າຄັດຄ້ານສຸດຂີດ ເລື່ອງຊິໄປເຮັດວັງເຕົ່າ. ຂ້າພະເຈົ້າຕໍ່ຕ້ານ. ເຈົ້າໄຊສະຫວາດ ວິສຸດທິພົງ ປົດຂ້າພະເຈົ້າອອກໂດຍທາງອ້ອມ ໄປແຕ່ງຕັ້ງຜູ້ໃໝ່. ເລື່ອງຂອງມັນເປັນແບບນີ້, ຂ້າພະເຈົ້າຊິເວົ້າໃຫ້ເຈົ້າທອງ, ໃຫ້ເຈົ້າ ທຸກໄອ້ຕ້ອຍ ຟັງຊະ, ໃຫ້ເຈົ້າສຸລິວົງຟັງຊະ. ແມ່ນເຈົ້າໄຊສະຫວາດ ວິສຸດທິພົງ